জয় জগন্নাথ দীপাঞ্জলি সন্ন কু স্বাগত আজি আমি গোটেই তৰকাৰী বনাই মকা তৰকাৰী ইয়াক সমস্ত প্ৰায় মকা বহুত পচন্দ আজি আমি বহুত সহজ আৰু বহুত কম মছলা ব্যৱহাৰ কৰি বহুত সুন্দৰভাৱে এই তৰকাৰী বনাই যদি মোৰ ৰেচিপি ভাল লাগু লাইক চেয়াৰ আবসক্ৰাইব কৰিব ভুলিব নেকি যদি চেনেল আপোনাৰ নোৱাৰা অতি ଆପଣଙ୍କ ସାଙ୍ଗମାନଙ୍କ ସହିତ ସେୟାର୍ କରନ୍ତୁ ହୁଏତ କାହାକୁ ମୋ ରେସିପି ଭଲ ଲାଗିପାରେ ତ ଚାଲନ୍ତୁ ଷ୍ଟାର୍ଟ କରିବା ଗୋଟେ ଆମେ ଏଠି ଚାରିଟି କାଜୁ ନେଇଛୁ ତାପରେ ଆମେ ଦୁଇ ସ୍ପୁନ ଧନିଆ ନେବା ଗୋଟା ଧନିଆ ସେଇଥିରେ ହିଁ ସେଇ ସ୍ପୁନ୍ରେ ହିଁ ମାପିକି ଗୋଟେ ସ୍ପୁନ୍ ଜିରା ନେବା ଆଉ ଗୋଟେ ଛୋଟ ଖଣ୍ଡ ଡାଲଚିନି ଆଉ ଦୁଇରୁ ତିନିଟି ଶୁଖିଲା ଲଙ୍କା ଡିପେଣ୍ଡ କରେ ଆପଣଙ୍କ ରାଗ କେତିକି କ'ଣ ଖାଆନ୍ତି ତା ହିସାବରେ ଆପଣ ଲଙ୍କାକୁ ନେବେ ଏହିସବୁ ମସଲାକୁ ଆମେ ପ୍ରଥମେ ପାଣିରେ ତାକୁ ଭିଜେଇ ଦେବା ଅଳ୍ପ ପାଣି ଦେଇ ଆମେ ସେଥିରେ ତାକୁ ଭିଜେଇ ଦେବା ଗୋଟେ ଦୁଇ ଘଣ୍ଟା ଆମେ ତାକୁ ଭିଜେଇକି ରଖି ନେବା ଦୁଇଟି ମକା ଆଉ ଗୋଟିଏ ଆଳୁ ପାଇଁ ଏତିକି ମସଲା ସଫିସିଏଣ୍ଟ ଅଛି ଯଦି ଲଙ୍କା ଆପଣଙ୍କୁ ରାଗ ଅଧିକା ଦରକାର ତାହେଲେ ଆପଣ ଅଧିକା ନେଇପାରିବେ ବାସ୍ ଏତିକିରେ ଆପଣ ବନାନ୍ତୁ ଆପଣ ବାରମ୍ବାର ଏଇ ରେସିପି ବନାଇବେ ତ ଏବେ ମକାକୁ କାଟିବା ମକା କାଟିବା କେତେ ସହଜ ଦେଖନ୍ତୁ ଛୁରୀକୁ ବାସ୍ ମକା ଉପରେ ଏମିତି ରଖି ଯେଉଁ ଆପଣ ଅଦା ଛେଚନ୍ତି ଘରେ ସେଇ ଛୋଟ ଅଦା ଛେଚରେ ଟିକେ ଟିକେ ଯଦି ଉପରୁ ଛୁରୀକୁ ଆପଣ ଏମିତି ଟ୍ୟାପ୍ କରିବେ ମାନେ ମାରିବେ ତାହେଲେ ମକା ଆମର ଆରାମସେ କଟିଯାଇପାରିବ দেখান সুন্দর ভাবে কটি যাচ্ছি মকা যেতে হার্ড লে এমতি আপনার কাটিপারে আপনার পানি কাটবে কত হাত কটি যায় ছুরী যদি বহু প্রেসর দিয়ে কাটবে বেড়ে বেড়ে হাত মাড় হয়ে যায় বট যদি আপনার কাটবে বহু সহজে উপায় আপনার মকা কু কাটিপারে তো চলতু আমি দুই ঘন্টা হয়ে গলাম এবার আমি মসলা কু ভিজাই

পূৰা পেষ্ট আমি গ্ৰাইণ্ড্ৰি আমাৰ তাৰ পেষ্ট বহুত বঢ়িয়া হৈ যাব আল বা আচিব মছলাৰ এইফাইন অইল আহিছে ৰিফাইন অইল্ৰ গোটেই স্পুন সোৰিষ গোটেই স্পুন জিৰা আ হিংু নবা হেংু তৰকাৰীৰে বহুত ভাল বাছনা আনে ডাইজেচন পাই হেংু বহুত ভাল তোৰিষ ফুটিব আমি সেই মছলা পকাইদবা তাৰপৰা মছলা কু ভাল ভাৱে কচি নবা মছলা কচিবা বেলেগ আপোনাৰ কেৱি হাত ছাড়িলে ন মছলা যদি তল লাগি যাব ত' টেষ্ট ভাল আছেনে তৰকাৰী এতিয়া আমি লুণ দিছোঁ লুণ মছলাৰে দেকাৰী ভাল লাগে আমার মশলা ভেদি যায় তরকারি সবু ইভেনি মানে গোটে সাগরো সহিতরেশি যায় হলদী কুবি পকাইলে আমার হলদী রাসনা থাকে তরকারি হলদীরা বাসান আসে নি সেইপা আমি যেত মশলা কষু লুণ আলদী কু সে আড করে দেবা আমি তৰকাৰী এড কলে বা আছে ত' সেইপাই আমি ডাইৰেক্ট মছলাৰে এড কৰি দিয়ে চিজা আলুক এই কাটিকি টিকে কচি নেবা মছলাটো কচি গ'ল আৰু যদি আমি আলুকু কচি নবা আলুৰে লুণ বহুত লেট্ৰে অবজৰ্ভ কৰে সেই আমি টিকে মছলা পানী থাকে আলু পকাই নবা ত আপোন মনে ৰখি থাকোঁ গৰম পানী হি দে দ্বাৰা তৰকাৰ টেষ্ট কমি যায় গৰম পানীৰে তৰকাৰ টেষ্ট পূৰা দুই গুণা আছে বহুত বঢ়িয়া আছে ଆଉ ଗରମ ପାଣି ଦେଲା ପରେ ଏବେ ଆମେ ସେଥିରେ ମକା ଖଣ୍ଡକୁ ପକାଇବା କାହିଁକିନା ମକା ଖଣ୍ଡ ଯଦି ଆମେ କଷିବା ତ ମକାର ଦାନା ଗୁଡ଼ାକ ଟାଣ ହୋଇଯିବ ମକା ଆମର ଟାଣ ହୋଇଯିବ ସେଥିପାଇଁ ଫୁଟୁଥିବା ପାଣିରେ ହିଁ ଆପଣ ମକା ପକାଇବେ ଆପଣ ଯେକୌଣସି ବି ଭଜା ବନାନ୍ତୁ ମକା ସବୁବେଳେ ପାଣିରେ ହିଁ ପକାଇବେ ମାନେ ଯେକୌଣସି ଝୋଳରେ ହିଁ ପକାଇବେ ଟାଣରେ ପକାଇଲେ ମକା ଆମର ଟାଣ ହେଇଯିବ ତ ଏବେ ଆମର ମକା ତରକାରୀ ରେଡ଼ି ହେବାକୁ ଆସିଲାଣି ଆପଣଙ୍କର କମେଣ୍ଟର ଅପେକ୍ଷାରେ ତାକୁ ଘୋଡ଼େଇକି ପାଞ୍ଚ ମିନିଟ୍ ଛାଡ଼ିଦେବା ମୁଁ ଆପଣଙ୍କ ଫିଡ଼ବ୍ୟାକ୍ କମେଣ୍ଟ ପାଇଁ ସବୁବେଳେ ଅପେକ୍ଷା କରିଛି ଆପଣ ମୋତେ ନିଶ୍ଚୟ କମେଣ୍ଟ କରିବେ ଏହି ରେସିପି ଆପଣଙ୍କୁ କେମିତି ଲାଗୁଛି ତାହେଲେ ମୋ ରେସିପି ଆଗକୁ ଇମ୍ପ୍ରୁଭ୍ କରିପାରିବି ଆପଣ ଆଗ ରୁଟି ସହିତ ହେଉ କିମ୍ବା ଭାତ ସହିତ ହେଉ